ሰኒ ሙያም ወሰኒ ጻብሓም ሓይሳም ወሓይሳት መተንሴትና፣ ናይ ዮም ፈጅር በርናምጅና ግናም ብተኸባርላ ሰዓት ይቐርገልኩም። ፈርዕ ውዛረት ዓፍየት እቅሊም ዐንሰበ ሰነት 2019 ተርሐቦት መአሰሳት ዓፍየት ለተአታማም ጠለባትላ መአሰሳት ምን ገብእ ወጠወሮት መቅደረት አዳሙ ለወደዩ እስትስማር እት ሲናዱ ወለለሀይበ ክድማት ዓፍየት ሙጅተማዕ ፍገሪ ሰኔት ከም ትረከበት ምኑ ትቀየማ። እታ ምን ዮም 29 አስክ 30 ጀንዋሪ ለወደዩ እጅትማዕ መስኡል ለፈርዕ ዶክተር ከሰተ ብርሃን ሰሎሞን፣ እት እስብዳልየት ከረን ናይ አውለዶት ወአጀኒት እስብዳልየት ከም በኔት ትቀርጸት ወእድርባ መአሰሳት ዓፍየት ሐዲስ እንደ ትበና ክድመት እግል ለሀበት መዳሊት ከም ህላ፣ 216 ሰብ ምህነት ሰበት ወዘዐው ዲቡ ህዬ ለዓለም ሐገዝ ሰብ ምህነት ከም ተመ ፈማ። እታ ምን መአሰሳት ዓፍየት ረዪም ለህለያ መዓልዲ ወበገሳ ሙዲርየት ዐተከሌዛን፣ ከምሰልሁማ መዝረት ሙዲርየት ሀበሮም ሐካይም አጋር እንደ ደርሰው ከም ትወዘዐው ለሐበረ ዶክተር ከሰተ ብርሃን፣ መታብዐት ቀደም ወሊድ እብ 4 ምእታይት ከም ወሰከት፣ ፍድኢት ሕማማት ያብሱ ካኒፍ ወህዬ እብ መዓወነት ሸዐብ ወሰብ ሽርከት መአሰሳት ዝያድላ ስቱት ለዐለ ከም ሰርገላት ለሐብር፣ ዐደድላ ዲብ መአሰሳት ዓፍየት ለወልደ እማት ምስለ ናይ ደዓም እክል ሕድ ስዉይ ሰበት ህላም ዝያደት ካድም ከም ላትሐዝዩ አፈማ። እታ እቅሊም ሕማም ጥጋዕ ለጸብጠዮም ምስለ ናይ ደዓም ለህላ 218 ለህላ ሰነት 2018 እት ልትርኤ እብ 20 ምእታይት ከም ነቅሳ፣ እብ ሕማም ጥጋዕ ለጀሬት ሞት ከም ይዐለት ለአከደ ዶክተር ከሰተ ብርሃን፣ 213 ደገጊት ሙጅተማዕ ለመርሖ በራምጅ ነዳፈት ሕበር ከም አንበተው፣ 68 ድጌ እግል ለአንብቶ መዳሊት ወዱ ከም ህለው፣ 38 ድጌ ህዬ እግል ለአንብታ ልትከደም ከም ህላ አብርሃ። እምበል እሊማ እግል 1015 መዋጥን እብ መቅደረት ኖስ ወሰብ ሽርከት ዐመልያት ቅረሕ ዕንታት ከም ገብአ እሎም እት ተቅሪር ትወደሐ። ወዚረት ዓፍየት አሚና ኑር ሑሴን ታስማዕተ ከሊመት፣ እት መጃል ዓፍየት መጽእ ለህላ ተቅይር እብ ፈድል ውቁል መሻረከት ሸዐብ፣ ሰብ ሽርከት፣ መአሰሳት ወሰብ መቅደረት ዓፍየት ከምሰልቱ እት ለሐብር፣ እት መዳፈዐት ጽግዕ ነዳፈት ድዋር፣ አርሐቦት መትመዳድ መአሰሳት ዓፍየት ከምሰልሁማ፣ ጠወሮት መቅደረት አዳም እብ ለትወቀለት ልሸቄ ከም ህላ አብርሀት። እዳረት እቅሊም ዐንሰበ እግል 60 አንፋራ እዳረት ቅዋት አዳም ወመምተለካታ ማልየት ከምሰልሁማ ግርህ ወዐፍሽ ለረከዘ ተእሂል ነዘመት። እታ ዝያድ 10 አምዔላት ለነስአ ተእሂል ምን ክለ ሙዲርያት ወመክተብ መርከዚ እዳረት እቅሊም ለትፋገረው መስኡሊን እዳረት ወማልየት ከምሰልሁማ መስኡሊን ሕሳባት፣ ጼብጠት ማል ወመመቅርሐት ከደማት ዓም እዳረት ወቅወት አዳም ሻረኮቱ። እት ዮም 30 ጀንዋሪ እተ ገብአት መናሰበት ካቲመት ሙዲር ዓም ቅስም እዳረት ወማልየት እቅሊም ዐንሰበ አሰይድ ክብሮም ነርአዮም፣ ሀደፍላም እብ ናይ ከርስ መቅደረት እዳረት እቅሊም ዐንሰበ ለተሀየበ ተእሂል ሻፍግ ወብቁዕ ከደማት እግል ሂበት ከምቱ፣ መምርሕ ውዛረት ማልየት ራቅቦት ማል ወእዳረት ወቅት ለሸምል ዐለ። ለደርስ ነስአው እብ ጀሀቶም፣ እሊ ተእሂል ሳድፍ ለዐለ መታክል እግል ሽቅየት ወሕሉል ርክበት ሰኒ ሴዳይ ከምቱ ሸርሐው። ሓክም እቅሊም ዐንሰበ አሰይድ ዐሊ መሕሙድ አስመዐዩ ሸርሕ፣ ለተእሂል ነስአው ጣፍሓት እግሎም ህሌት አርደት እብ ዋጅብ ነትነፈዐው እባ ብቁዕ አሽቃል እግል ለአግዱ እብ መሰባል እግል ልሽቀው አትፋቀደ። እት መዲነት ዐዲ ኳላ አስባብ ሕማማት ዕንታት ወአግቡይ ዳፍዖቱ ለከስስ ተእሂል እግል ሸቃላ ሽባን ተሀየባ። እትሊ በዐል መቅደረት ዓፍየት ዕንታት ሻብ ካሕሳይ ተመስገን ለተሀየባ ደርስ፣ እት ሕማም ትራኮማ ወአግቡይ ዳፍዖቱ ወዳወዮቱ ከምሰልሁማ ስራይ ሳሪ ማሪ ወምደረቱ ለረከዘ ተውዲሕ ተሀየባ። ሻብ ካሕሳይ እንዳትላም እት እስብዳልየት ዐዲ ኳላ መርመር ዕንታት ከም ገብአ፣ ደዋ ወነዛራትማ ከም ልትሀየብ እት ወድሕ ሙጅተማዕ ኤሪትርያ እብ ዓመት ሻብ ህዬ ፍንቱይ ስራይ ሳሪ ማሪ እግል ልትራየሞ ተሐሰባ። መሽተርከት እብ ጀሀቶም ክእነ ለመስል ደርስ ወተዕቢኣት እት ኩለን እዳሕያት እብ ለትወቀለት እግል ለአተላሌ ትፋነው። እላ ክርን ገቢል ኤሪትርያ ታ። ሕኩመት። ሕኩመት ሱርያ፣ እቅሊም ኢድሊብ እግል ትራቅብ እብ ረጅም ጥያራት ሩስያ እንደ ተሌት ለወዴቱ ህጁማት ድቅብቱ ከም ህሌት ምሸርሕ እተ ለህሌት መደት፣ ርኢስ ቱርክ ረጀብ ጠይብ ኦርዶጋን ለህጁማት ኢበጥረ ምን ገብእ፣ ዐዱ ዲብ ምፍጋቅ ጸሓይ ሱርያ ለትወድዩ ዐመልያት ዐስከርየት ምን ሐዲስ እግል ተአትበግሱ ከምሰልቱ ሐዘረ። ርኢስ ኦርዶጋን እት ዮም 31 ጀንዋሪ እግል ሰሐፊይን እተ ሀበዩ ሐብሬ፣ ቱርኪ መስክ እላም 3.7 ሚልዮን ላጅኢን ሱርያ ሕድርት ከም ህሌት፣ እሊ ህዬ ምን ለዐል መቅደረት ዐዱ ከምሰልቱ ሸርሕ። ሰበብ ናይላ ልጁእ ጋብል ህለ አስሐባብ ዴሽ ሕኩመት ሱርያ እግል ትክራዕ ቱርኪ ከጥወት ምን አንስአት ሐር ከም ኢትብል ወደሐ። እብ አሳስላ ተቃሪር ቱርክያ፣ እብሊ ዴሽ ሕኩመት ሱርያ እት ቅብለት ምውዳቅ ጸሓይ እቅሊም ኢድሊብ ትወድዩ ለህሌት እብ ረጅም ጥያራት ወክቡድ አስላሕ ለተለ ህጁም፣ ክል ምዕል ዐስሮታት አላፍ ስካን ሱርያ አስክ ቱርክያ ልትዐደው ህለው። ርኢስ ኦርዶጋን እተ ሐልፈየ አምዔላት እተ ሀበዩ ሸርሕ ሰሑፊ፣ እት ቅብለት ምፍጋቅ ጸሓይ ሱርያ ገብእ ለህለ ህጁማት እግል ሀወኖት ለገብአት እትፋቅየት ሩስያ ትከይድ ከም ህሌት ሸከ። ምናታም ሕኩመት ሩስያ እት ዮም 30 ጀንዋሪ እተ ሀበቶ ሸርሕ፣ ለምስል ቱርኪ ለትበጸሐ እትፋቅየት እብ ተማማ እት ፍዕል ተአውዕላ ከም ህሌት ሐበረት። ዴሽ ሕኩመት ሶርያ እት እቅሊም ኢድሊብ እበ ወድዩ ለህለ ህጁማት ድቁብ እተ ሐልፈ ሳምን ሐምስ መዲነት እንደ ጸብጣ፣ አስክ እላ ናይ ደንጎባ ድፍዓት መትቃወመት ጋብአት ለህሌት መዲነት ኢድሊብ ልሽእግ ከም ህለ ልትሐበር። ርኢስ ሱርያ ባሻር አልአሳድ እተ ሀበዩ ሸርሕ፣ ሄራር ዴሽ ዐዱ እብ እርሃቢን ሕየል ጽቡጥ ለህለ ድዋራት ተማሙ እግል ሐረሮት ሰበት ቱ ከም ለአተላልዩ ወድሐ። እብሊ ህዬ እግል ታስዓይት ሰነቱ ለአተላላ ሐርብ ሶርያ እት ለአኪት ሓለት አቲ ከም ህላ መሐልሊን ድዋራት ለባካት ለሐብሮ። እዳረት ዶናልድ ትራምፕ እትለን ሰለስ አምዕል እግል መአሰሰት አፍርዮት ኒኩለር ጣቀት ኢራን ለአመማ መነዕ ሐዲስ ወዴት። እለ ሐዳስ ከጥወት እግል ውቁላም መስኡሊን ናይላ መአሰሰትማ ከም ሸምል ቅስም ከዚነት ማል አሜሪካ ሕቡር ህላ። እሊ መነዕ ሐዲስ ለነክረት ኢራን ወራታት አፍርዮት ኒኩለር እባ ለደቀበት እግል ተአተላልዩ ለተአትሸክት ከጥወት ከም ተሐበረት። እዳረት ርኢስ አሜሪካ ቀደም እላ ዲብ መአሰሳት መዋሰላት በር ወበሐር ኢራን ለረከዛ መንዕ ዋድየት ከም ዐለት ተቃሪር ለሐብሮ። ዕላቀት ዲፕሎማስየት አሜሪካ ወኢራን ፍንቱይ ህዬ፣ እዳረት ርኢስ ትራምፕ ምን እትፋቅ ኒኩለር ኢራን ምን ተአንሰሕብ ወሐር ሰኒ ወአማን ከም ሀጎጌት ልትአመር። ዴሽ ደውለት ጫድ እርሃቢን እግል ደውሽሽ ምስል ኒጀር ተ ለአትጋንድ ሕዱድ ርሒብ ዐመልያት ዐስከርየት ከም አንበተት አመረ። ለዴሽ እለ ከጥወት ነስእ እት ህላ፣ እትለን አምዔላት ቅሩብ እርሃቢን እበ ወደዉ ህጁማት ሰለስ ዐሳክር ለብቶም ብዝሓም መዋጥኒን ለጫድ ሐቆ ለትቀተለው ቱ። አስክ እለ እብለ ገብአት ዐመልየት ዝያድ 20 እርሃቢይን ከም ትቀተለው ቅያዳት ዴሽ ደውለት ጫድ ለሐብሮ። መስኩበት ከም አለበን ምነ ልትፈረህ ድወል ምውዳቅ ጸሓይ አፍሪቅያ ላተ ጫድ ምስለ ድድ እርሃቢይን እተ መንጠቀት ክስአት ለህለየ ሐምስ ደውለት ሕብርት ከም ህሌት ልትአመር። ምናታም ለእግል ማሊ፣ ቡርኪና ፋሶ፣ ጫድ፣ ኒጀር፣ ሞሪታንያ ለከምክም ተሓልፍ ዐስከርየት እብ ሰበብ ሕዳን ማል ወብዕድ መሻክል ከምሰለ ለትሐዜ ለአደምዕ ከም ይህላ ልትሸረሕ ህላ። ናይ ደንጎበ ከበር። ሕኩመት ቬንዙዌላ ምስል ግዋሬሃ ኮሎምቢያ ለህላ ክላፍ ዲፕሎማስየት እግል ትባልሕ ቀደመተ ሊካ ኮሎምቢያ ከም ነክረተ ተአመረ። ርኢስ ኒኮላስ ማዱሮ ዲብ 29 ጀንዋሪ እተ ሀበዩ ተውዲሕ፣ ክልኢተን ለድወል እት ክርምት ለህሌት ዕላቀተን እግል ብለሳም ድቡል ህለ ከደማት ቁንስልየት እግል ለሐሶሴቱ ሊከ ቀደማ። ላኪን እግል ሕኩመት ርኢስ ኒኮላስ ማዱሮ ቅቡልየት እንደ ነክረት፣ እግለ ሜርሓይ መትቃውማይት ቅወት ለዐለ ረስም ርኢስ እግል ልግባእ ሰበት ከበተቱ፣ ሕኩመት ኮሎምቢያ እግለ ሊከ ናክረተ ህሌት። ሕኩመት ቬንዙዌላ፣ ኮሎምቢያ ምስል አሜሪካ እንደ ሻረከት እት ረአስ ዐዱ ዋይዲባት ተሐብክ ከም ጸንሐት ሸክያ መራክዝ ዲፕሎማስየት ዳብአት ምነ ህለያ። መንዕ አሜሪካ ወድወል ግዋሬ እበ ኦሮ እንክር ሀጎጋይ ዐወል ብትሮል እት አስዋግ እዲነ ህዬ እብ ካልእ እንክር እግል ቬንዙዌላ ዲብ ክብድት አዝመት እቅትሳድ ሻማ ከም ህላ ልትአመር። መትንስየትናም አክባር ዲብለ ታም ህላም፣ አዜ ህዬ ምስለ ተሌ ጽበጥ በራምጃትና ጸብሐት ኬር ወበርከት።